ນິທານເລື່ອງນີ້ສອນໃຫ້ຮູ້ວ່າ ຄຳເວົ້າເສຍໆຫາຍໆທີ່ເຂົາດ່າເຮົາມາ, ຖ້າເຮົາບໍ່ຮັບ, ມັນກໍຊິກັບໄປເປັນຂອງເຂົາເໝືອນເດີມ. ເຮົາຫ້າມປາກຄົນບໍ່ໄດ້, ແຕ່ເຮົາຫ້າມໃຈເຮົາບໍ່ໃຫ້ຮັບມາໄດ້, ເພາະວ່າສິ່ງເຫຼົ່ານີ້ມັນເປັນໂລກະທຳ, ຫຼີກລ່ຽງບໍ່ໄດ້. ມີນິນທາ, ມີສັນເສີນເປັນທຳມະດາ, ມີຊົມ, ມີດ່າເປັນເລື່ອງປົກກະຕິ. ນັດຖິໂລເກອະນິນທິໂຕ, ຄົນທີ່ບໍ່ຖືກນິນທານັ້ນບໍ່ມີໃນໂລກ. ເຮົາເຮັດດີເຂົາກໍວ່າ, ເຮົາເຮັດບໍ່ດີເຂົາກໍວ່າ, ເຮົາຢູ່ເສີຍໆເຂົາກໍວ່າຄືເກົ່າ, ແຕ່ຄົນຊິວ່າ. ສະນັ້ນແລ້ວ, ຄຳເວົ້າໃດທີ່ມັນເສຍໆຫາຍໆ ທີ່ເຂົາວ່າເຮົາມາ, ມັນບໍ່ແມ່ນຄວາມຈິງ, ກໍຢ່າຮັບມາໃສ່ໃຈໃຫ້ເປັນທຸກໃຈ. ແຕ່ຖ້າຄຳເວົ້າໃດທີ່ເຂົາເວົ້າມາ, ມັນເປັນຄວາມຈິງ, ກໍໃຫ້ເຮົານັ້ນນຳມາປັບປຸງຕົວເອງໃຫ້ດີຍິ່ງໆຂຶ້ນໄປ. ແຕ່ຖ້າມັນບໍ່ເປັນຄວາມຈິງ, ກໍຢ່າໄດ້ເອົາມາໃສ່ໃຈ, ເພາະວ່າເອົາມາໃສ່ໃຈມັນກໍບໍ່ເປັນປະໂຫຍດດອກ, ເພາະວ່າເຮົາບໍ່ສາມາດໄປປ່ຽນຄວາມຄິດຄົນທີ່ກຽດເຮົາໄດ້, ແຕ່ເຮົາສາມາດເລືອກທີ່ບໍ່ໃສ່ໃຈໄດ້.